ມື້ນີ້ເຮົາກໍໄດ້ປາກະພົງມາເນາະ. ກ່ອນອື່ນເຮົາກໍຕ້ອງມາດັງໄຟກ່ອນ ຊິຕົ້ມປາກະພົງກິນເນາະ. ປ້າເອົາໃຫ້ ປ້າດາເອົາໃຫ້ ເລີຍຊິມາລອງຕົ້ມກິນລອງເບິ່ງ ບໍ່ເຄີຍກິນຈັກເທື່ອ ຊິຊີມເບິ່ງດູມັນຊິເປັນລົດຊາດແນວໃດ. ດັງໄຟຄ້າງໝໍ້ຕົ້ມນ້ຳຊະກ່ອນ ເຮົາກໍດີ. ຕົ້ມປາເຮົາກໍບໍ່ມີຫຍັງຫຼາຍເນາະ ຊິຕົ້ມກິນແບບລູກທຸ່ງລູກທຸ່ງເລີຍນະ ເຮົາກໍດີ. ນີ້ເນື້ອປາເຮົາກໍດີ ເພິ່ນຊອຍເພິ່ນຫັ່ນມາລຽບຮ້ອຍ. ນີ້ຫົວມັນກໍດີ ເບິ່ງຄືຫົວປາຕອງເນາະ ມັນປາກກວ້າງວ່າກັນ. ຕົ້ມນ້ຳໃສ່ໃບຂີ້ຫູດ ຫົວສີໄຄເນາະ ຂ່າລົງໄປ. ປຸງລົດດ້ວຍຊອດ ຊອດອີ່ຫຍັງກໍບໍ່ຮູ້ ຕາມດ້ວຍພິກ ຜົງຊູລົດ ເກືອ ແລ້ວກໍໂຄເລ ໂຄເລ ຕາມດ້ວຍນ້ຳປາລົງໄປ ນ້ຳປາແດກ. ຖ້າໝໍ້ເດືອດ ໝໍ້ເດືອດແລ້ວເຮົາກໍເອົາປາລົງໄປຕົ້ມໄດ້ເລີຍບາດ. ເຕົາເຮົາກໍບໍ່ຄ່ອຍທັນໃຈປານໃດດອກ ເຕົາມັນຍັງເຫຼືອແຕ່ເບື້ອງດຽວ. ນີ້ເນາະ ໜ້າຕາເຮົາກໍດີ ກິນແບບລູກທຸ່ງລູກທຸ່ງນະ ນີ້ກໍແຊບແລ້ວລະ ສຳລັບເຮົານີ້.